ຊື່ວ່າສັດຊາດເຊື້ອໃນກົງໂລກໂລກາ ສັງຂາລາແນວພາທຸກ ບໍ່ຮ່ອມເຫັນໄພກວ້າງ ວັດຕະວົນວຽນສັ້ນ ໂມຫາຫັນຄອບ ໂລບໂກດຫຼົງໝູ່ນີ້ ມັນແສນຮ້າຍກວ່າກຳ ໃຫ້ເອົາກາຍກ້ອນນີ້ເວັ້ນຈາກຊົ່ວມົວໝອງ ຕັນຫາຈອງຈູງໄປ ໃຫ້ອວຍລົງທາງຄອຍ ລອຍກະແສລົມຄື້ນ ຕັນຫາບືນກວັດແກວ່ງ ລົມພັດແຮງແບກກ້ອນເສົ້າ ປະໂຫຍດເຈົ້ານັ້ນຢູ່ໃສ? ມື້ນີ້ຄູນົນເດີນທາງມາມະຫາວິທະຍາໄລຂອນແກ່ນ ຄະນະແພດຍະສາດ ສາຂາກາຍະວິພາກສາດ ເພື່ອມາບໍລິຈາກຮ່າງກາຍຕາມຄວາມປະສົງທີ່ຕັ້ງໃຈໄວ້ໃນວັນຄ້າຍວັນເກີດທີ່ກຳລັງຊິໃກ້ຮອດ ວັນທີ 28 ກັນຍາຍົນ 2568 ນີ້ ຄູນົນກໍຊິອາຍຸຄົບ 34 ປີ. ຫຼາຍຄົນອາດຊິຄິດໃນໃຈວ່າ ບ້າ ແມ່ນ 34 ຢູ່ບໍ່? ໜ້າມາໄປໄກແທ້. ຕ້ອງຂໍອະໄພທີ່ໜ້າຕາທໍລະຍົດອາຍຸເດີພີ່ນ້ອງ. ພໍມາຮອດຈອດເຖິງໜ່ວຍຮັບບໍລິຈາກຮ່າງກາຍຢູ່ຊັ້ນ 4 ຂອງຄະນະແພດນະຄັບ ອາຄານຮຽນລວມ ກໍຊິເຫັນຮູບເໝືອນຫຼວງປູ່ຄູນ ປະລິສຸດໂທ ເພິ່ນກໍບໍລິຈາກຮ່າງກາຍໃຫ້ກັບມະຫາໄລຂອນແກ່ນຄືກັນ ຖືວ່າເປັນຕົ້ນບຸນຕົ້ນແບບໃຫ້ກັບລູກກັບຫຼານ ກັບຄູນົນພ້ອມນີ້ລະ. ຈາກນັ້ນກໍໄປຫຍິບເອກະສານມາກອກເປັນຂໍ້ມູນສ່ວນໂຕ ທີ່ຢູ່ປັດຈຸບັນ ແລ້ວກໍໃຫ້ພະຍານເຊັນຮັບຮູ້ຮັບຊາບ. ກອກແລ້ວແລ້ວກໍແນບບັດປະຊາຊົນຕົວຈິງໃຫ້ກັບພີ່ໆເຈົ້າໜ້າທີ່ ເພິ່ນໃຊ້ເວລາບໍ່ເຖິງ 10 ນາທີກໍຊິໄດ້ໃບແບບນີ້ອອກມານະຄັບ. ຮູບນີ້ສະໄໝຖ່າຍບັດປະຈຳໂຕປະຊາຊົນພຸ້ນເດີ ຢ່າຊິຕົກໃຈຮອບສອງເດ້ ໃຜກໍໄດ້. ສຸດທ້າຍແລ້ວເພິ່ນວ່າຂັນຫ້າເປັນຂອງໜັກ ຮູບກໍເປັນໜຶ່ງໃນຂັນຫ້າ ດິນ ນ້ຳ ໄຟ ລົມ. ຄັນເຮົາລົ້ມເສຍຫາຍຕາຍເສຍຈາກໄປແລ້ວ ຖ້າມັນຍັງມີປະໂຫຍດຕໍ່ຄົນທີ່ມີຊີວິດຢູ່ ກໍຄືຄຸນໝໍ ນັກສຶກສາໝໍໃນອະນາຄົດ ເຮົາກໍບໍລິຈາກຮ່າງກາຍກັນໄປ. ສ່ວນເຮົາກໍແລ້ວແຕ່ຊິໄປໃສ ບັດນີ້ແຕກກາຍທຳລາຍຂັນໄປແລ້ວ. ນີ້ກໍຄືຂອງຂວັນວັນເກີດຢ່າງໜຶ່ງໃຫ້ເຈົ້າຂອງໃນປີນີ້ຄັບ.